ສະບາຍດີຈ້າ ໄປເຮັດຟັນມາພີ່ນ້ອງ ໄປອຸດຟັນມາຈ້າ ຟັນນາງເປັນຮູເປັນຮູຂຶ້ນໄປນະ ມາຮອດແລ້ວໄປ 10 ໂມງ 11 12 ຈົນວ່າບ່າຍ 3 ແຫຼະ. ກະສະບາຍດີເດີຈ້າ ທັງໃກ້ແລະໄກ ບໍ່ວ່າຈຸດໃດແລ້ວໃນໂລກນີ້ ຂໍກ່າວຄຳວ່າສະບາຍດີຈ້າ. ມາຮອດແລ້ວກໍວຽກເຕັມອີກລະ. ຫີນກັບຊາຍເຫຼືອຢ່າງລະເຄິ່ງ ໄວ້ເຮັດລອບໆນີ້ບັດນີ້. ຢູຫູ ມາບັດນີ້ແລ້ວລະພີ່ນ້ອງເອີຍ ເທຮຽບຮ້ອຍແລ້ວຈ້າ. ເຂົາວ່າ 2 ມື້ ເພິ່ນວ່າ 2 ມື້ ເພິ່ນວ່າ ແລ້ວເດ້ ສະຫຼຸບແລ້ວລະ ເທຮຽບຮ້ອຍແນ່. ຫຼາຍຄົນກໍວ່ານະຄະ ເຫັນບ່ອຍຊະເຫຼືອເກີນເນາະ ເຫັນເມັ້ນດູໆວ່າ ເຮືອນຊົງນີ້ສຳລັບຢູ່ໃນເມືອງໜາວ ໂມດິດໂມແດດນີ້ຢູ່ເມືອງໜາວ ເຂົາເຮັດສຳລັບເມືອງໜາວ ບ້ານເຮົາມັນອາກາດຮ້ອນໜາວຈັ່ງຊີ້ ຮ້ອນ ຊະ ສ່ວນມາກກໍຮ້ອນເນາະ. ມັນກໍບໍ່ແນ່ຄ່ະ ຍັງບໍ່ມີຫຍັງແນ່ນອນ ເທື່ອບ້ານເຮົາເປັນອັນຫິມະຕົກກໍໄດ້ຄ່ະ ອາດເປັນຂົ້ວໂລກໃຕ້ກໍໄດ້ນະຄະ. ມາແລ້ວບໍ່ໄດ້ຢູ່ນຳພີ່ນ້ອງ ເຂົາເຈົ້າເທໝ່ອງປູກດອກໄມ້ນາງນີ້ນະ. ກໍບໍ່ເປັນຫຍັງ ເທກໍເທຊະ. ໝ່ອງນັ່ງຫຼິ້ນບໍ ເຮັດໝ່ອງນັ່ງໄວ້ບໍ ໜ້າບ້ານມານັ່ງຫຼິ້ນກໍ ຕອນແລກກໍເຮັດເປັນອ່າງປູກດອກໄມ້ ແລ້ວມາຮອດແລ້ວເຂົາເທເບິດແລ້ວພີ່ນ້ອງ. ບໍ່ໄດ້ຢູ່ນຳດອກ ເຂົາເທແລ້ວ ເທກໍເທ. ເທຮຽບຮ້ອຍ ເຫຼືອແຕ່ປະຕູກັບດາດຟ້າ ບັດທີນີ້ແລ້ວໄປແລ້ວຈ້າເຄິ່ງໜຶ່ງ. ພໍ່ໃຫຍ່ສ້າງເດ້ຊະ ຮະ ລາວເມືອແຕ່ທ່ຽງ. ຕົກລົງກິນມື້ໃດດຽວນີ້ນະ ກະຊິກິນມື້ນີ້ແລ້ວ ໄປເຮັດງານມື້ອື່ນກໍບໍ່ໄດ້ນຳໄປລ້ຽງນະຄະ. ຈັດມາ ໂທຫາວ່າສ້າງນັ້ນ ແລ້ວ ແລ້ວ ແລ້ວລະມາພີ້ເດີ. ພໍດີລາວເຮັດແລ້ວ ໄປຄົວເຮັດເອງກັນກິນຢູ່ນີ້ລະ. ເອົາ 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 ອີຫຍັງ ເຄາະໂປ້ງໆ ວ່ານ້ຳຖ້ວມຫົວ. ໂອ້ຍ ໂອ້ຍ ເຫັນຢູ່ບໍ່ເນາະ ຊັອດເດັດຕະກີ້ເນາະ. ມັນອຽງມາເດ້ ມັນກໍເລີຍສາດຫົວເພິ່ນ. ອັນນີ້ກໍເຊົ່າເຂົ້າມາພີ່ນ້ອງ ເຊົ່າຂອງພໍ່ບ້ານມາ. ເຊົ່າຂອງພໍ່ບ້ານມາ 1,100 ເພິ່ນວ່າ. ໜ້າຈະຄຸຍກັນ ຊິໃຫ້ 1,100 ຫຼືວ່າ 600-700 ກໍແລ້ວແຕ່. ບໍ່ຍາກດອກ ໄປສົ່ງລາວໂລດ ມີ QR ກັບລາວຢູ່. ການຈ່າຍບໍ່ໄດ້ຍາກດອກ. ແຖວໜ້າບ້ານຕ້ອງເຄຍແລ້ວພີ່ນ້ອງເອີຍ ນາງຊິປູນຫີນຊາຍເນາະ ຊິເຮັດຈັ່ງໃດເນາະ ໃຫ້ຈ້າງເຂົາຂົນອອກບໍ່? ເມື່ອແລ້ວກໍຝົນຕົກມັນກໍເຫ່ຍເບິດແລ້ວຊາຍ. ຈ້າງເຂົາຄືເອົາມາໄວ້ນີ້ບໍ່ພີ່ ເຈົ້າວ່າ? ຈ້າງເຂົາຂົນບໍ່ ຕັກຂົນອອກມາເນາະ ເພາະວ່າຢາກເຄຍໜ້າບ້ານເດ້ ເຮົາຢາກເຮັດໜ້າບ້ານ. ຂາຍເດ້ ບາດຕົວເອງລະຊື້ມາໃໝ່ອີກບໍ? ບໍ່ທັນໄດ້ຈົບຢູ່ ໃສ່ຖົງໃສ່ສອບ. ບໍ່ຍາກ ແຕ່ໃຊ້ເດັກນ້ອຍຄົນຍ້າຍໝົດ. ເດ້ ດຽວຊິເອົາໄປສົ່ງ ເອົາລົດເອົາຫຍັງມາໃສ່ມັນແລ້ວເດ້ ຂ້າງຫຼາຍໂດນ ຮະ ມື້ອື່ນບໍ່? ມື້ນີ້ເມື່ອຍວ່າ ມື້ນີ້ເມື່ອຍແລ້ວ. ມື້ອື່ນຕອນເຊົ້າເນາະ ເຊົ້າແລ້ວ. ເອົາ ມື້ອື່ນເຮົາມາເກັບເຄື່ອງເກັບຂອງພໍດີເລີຍ. ມ້ຽນໃໝ່ ມ້ຽນໃໝ່ ບໍ່ ຄັນລາວບໍ່ເທຕໍ່ ເທໃສອີກ? ບໍ່ ເຂົາບໍ່ເທໜ້າບ້ານ ເຂົາບໍ່ເຮັດເທ. ຊິຕິດຫີນອັນກໍ ຄະເທນັ້ນບໍ່ຊິໄດ້ລົວລົງໄປພຸ້ນ ແນ່ນອນ ບໍ່ເທຈ້າ. ບ້ານທີ່ເຂົາກໍຊິໃຫ້ເທຫັ້ນ ເອີ ໄຫຼອີ່ຫຼີ ຄັນເທໃນໜ້າບ້ານຢ່ານ້ຳໄຫຼ. ຫາເກັບຂອງເຄຍຂອງກ່ອນພີ່ນ້ອງເອີຍ ບາດນີ້ນະ ອະຍະ ບາດກໍຊິບໍ່ມີເວລາວ່າງກໍໜ້ອຍແລ້ວບາດນີ້ ມື້ສອງມື້ພຸ້ນຈັ່ງຊິໄດ້ເຄຍແລ້ວ. ຈາກເທແລ້ວເປັນແນວໃດພີ່ນ້ອງ? ດູໂລ່ງໆແມ່ ຄືແຄບໆຈ້າ ເປັນໂລ່ງໆຄືແຄບ ຫຼືແຄບ ຍັງເຂົ້າບໍ່ໄດ້ເດີພີ່ນ້ອງ. ໂອ້ ຢຽບໄດ້ຫຼືບໍ່ວະ? ກະຊິປ່ອຍ ບໍ່ເຂົ້າດອກ. ຫາເກັບຂອງເຄຍຂອງ ມັນຈັ່ງບໍ່ຊິບໍ່ກອງອຸຍອະຍະ. ຊິໄດ້ເທຂອບກັນເປື້ອນອີກເນາະ ຈັກເທອອກມາຈັກແຄ່ ຈັກບໍ່ຫຼາຍດອກ ຍັງຢາກເທບໍ່ຫຼາຍດອກ. ຄິດກ່ອນ ດຽວຄ່ອຍວາງແຜນວ່າຊິເອົາຈັ່ງໃດກັບບໍລິເວນແບບຂອບບ້ານ. ພໍດີແລ້ວແລ້ວ. ຫາເຄຍໜີ້ກ່ອນບາດພີ່ນ້ອງເອີຍ ເຄຍໜີ້ຄ່າຂອງກ່ອນບາດນີ້ ຄ່າຂອງ ໃສ່ພໍ່ເລີນໄລ່ຄ່າຊ່າງອີກບາດ. ບິນຄ່າຂອງ ຄ່າປູນ ຄ່າເຫຼັກ ຕັ້ງແຕ່ເຮັດມາຍັງບໍ່ທັນຈ່າຍຈັກບິນພີ່ນ້ອງ. ນາງກໍເກັບບິນໄວ້ ເກັບບິນໄວ້ ແລ້ວບັດຈົບກໍຊິໄປເຄຍເທື່ອດຽວຫັ້ນນະ ປະມານນີ້. ດຽວເບິ່ງເດີພີ່ນ້ອງ ວ່າລອບນີ້ຈະໝົດເທົ່າໃດ. ກໍ່ແລ້ວກໍເທວ່າຈະໝົດກີ່ບາດນະຮະ ລວມເບັດເສັດກັບລວມຄ່າຊ່າງພ້ອມ. ໃຫ້ຍາຍລີພີ່ນ້ອງ ໃຫ້ຍາຍລີຈັບເປັດໃຫ້ສອງໂຕ. ກ່ອນອື່ນຂອບຄຸນພີ່ນົນເດີຈ້າ ລ້ຽງເປັດສ້າງນະຈ້າ. ກໍຊິບໍ່ໄດ້ມີແຕ່ເປັດດອກ ພີ່ນົນເພິ່ນຝາກເງິນມາ 1000 ນະຈ້າ. ກໍຊິສ້າງເພິ່ນ ເຂົາເຈົ້າກໍດື່ມຈຸກໆຈິກໆນຳນະ ມັນກໍຊິໂດຍປະມານ ແຕ່ລະເທື່ອເດີ ພີ່ນົນຝາກມາໃຫ້ 1500 ກິນ 2000 1000 ກໍກິນ 1500 ມັນນູ່ນນີ້ນັ້ນເດ້ ຫຼາຍຄົນແດ່. ສ້າງກໍເສັດຈາກນີ້ກໍຊິລົງໄປຫາງນາພຸ້ນແມ່ນບໍ່ ພໍ່ໃຫຍ່ດອນ? ລົງໄປຫາງນາພຸ້ນ ໄປເຮັດຫໍຄອຍລ້ຽງປາໃຫ້ບ່າວມີ ແລ້ວກໍເຮັດແທ້ງນ້ຳອີກ ເຮັດແທ້ງນ້ຳກັບເຮັດໝ່ອງນັ່ງຫຼິ້ນທີ່ວ່າແລ້ວກໍໄດ້. ເພິ່ນລໍຄິວຢູ່ແຕ່ເຫິງ ເພິ່ນຕະກີ້ເພິ່ນຊິເຮັດບ້ານນອກດາວພຸ້ນ ແຕ່ວ່າບໍ່ມີເວລາ ຊ່າງບໍ່ວ່າງພີ່ນ້ອງ. ຍາກນຳແຕ່ອຳມາລາ ຢູ່ຫາງນາພຸ້ນແຫຼະພີ່ນ້ອງ ເຮັດຢູ່ຫາງນາ ໄປກັນພຸ້ນລະ ຄິວຍາວອີກດອກ ວົນວຽນຫາກິນຢູ່ນຳພີ່ນຳນ້ອງໃກ້ໆນີ້ແຫຼະ. ດີແລ້ວ ຫາກິນນຳພີ່ນຳນ້ອງນີ້ແລ້ວ ກິນໝ່ອງອື່ນມັນກໍໄກ. ງານທາງຂ້າງນອກກໍບໍ່ມີພີ່ນ້ອງ. ຫຼາຍຄົນກໍວ່າຈ້າງອ້າຍຕົວເອງນັ້ນແຫຼະ ຈ້າງອ້າຍຕົວເອງຈ້າ. ອັນນີ້ກໍຊິສານຕໍ່ກັບປູກະເບື້ອງ. ຍັງເຫຼືອປູກະເບື້ອງຕົວນີ້ນະ. ສ້າງກະຈົກນຳເຂົາຕ່າງຫາກເດ້ພີ່ນ້ອງ ກັບຕີຝາ ແຕ່ວ່າຕີຝາຕີເພດານບໍ່ເຄີຍແມ່ນບໍ່? ເຄີຍເບິດຫັ້ນແຫຼະ ແຕ່ມັນກໍຊິບໍ່ຄ່ອຍເຮັດປານໃດ ມັນກໍບໍ່ງາມ. ແຕ່ວ່າ ກໍທຳມະດາດອກ ແອ້ມໄມ້ສະຫຼາກໍຍັງເຮັດຢູ່ ເຮືອນກໍແອ້ມໄມ້ສະຫຼາຢູ່. ຖ້າວ່າເປັນໄມ້ສະໝັດບອດ ແຕ່ວ່ານີ້ມັນບໍ່ແຂງແຮງ ມັນສູງ ຕ້ອງໃຊ້ເສັ້ນເຫຼັກເບິດ ແລ້ວກໍໃຊ້ໄມ້ສະຫຼາ ແລ້ວໃຊ້ຊ່ອງລົມຢູ່ເທິງ. ເອົາໄມ້ຫຍັງ ເອົາໄມ້ຫຍັງທີ່ທົນແດ່ຂ້າງບົນ? ໄມ້ສະຫຼາແຫຼະ ໄມ້ແບບນີ້ ແບບໄຄລອຍ. ໄມ້ພະແນງ ພະແນງເດ້ຊະ? ພະແນງກໍໄດ້ ມັນນ້ອຍ. ແມ່ນ ມັກລາຍນ້ອຍ ບໍ່ມັກລາຍໃຫຍ່. ນ້ອຍມັນເຫຼື້ອມບໍ່ໄດ້ເດ້ບາດນີ້. ເຮົາເອົາແບບບໍ່ເຫຼື້ອມບໍ່? ຍິງອັນແອ້ມຕິດເລີຍບໍ່? ແອ້ມຕິດຄືຜ້າບັກເລີຍແມ່ນບໍ່? ຜ້າພື້ນ. ຝົນກໍບໍ່ຄ່ອຍເຂົ້າຕິເນາະ ມັນກະແຈກເນາະ. ເອົ້າ ເຮົາຕີລຽງໆກັນໄປ ແລ້ວກະເອົາມາໂຕ ແລ້ວກະມາຕີລຽງໂຕທີ່ມັນເປັນຂອບນີ້ ເຈົ້າເຮັດສອງຊັ້ນໄປນັ້ນເດ້. ມັນມີໂຕມີລີ້ນກໍມີ. ນັ້ນແຫຼະ ໂຕມີລີ້ນນັ້ນ. ເພາະມັນເປັນບາງໃບຂອງມັນ. ແມ່ນ. ມັນຕ້ອງສັ່ງ ມັນຈັ່ງເຮົາບໍ່ມີຂາຍ ຢູ່ໄທມີ. ຢູ່ໄທນະມີບໍ່? ເອົາໜ້າ 15 ມັນຈະງາມ ໂຕມີລີ້ນ ສົມກັບໄປ ມັນຊິແຈກເບິດ. ສັ່ງກໍຕ້ອງໃຫ້ຮ້ານເຂົາສັ່ງມາໃຫ້ບໍ່ ຫຼືໃດ? ຮ້ານກໍໄດ້ ເຮົາເອົາຮູບໃຫ້ເຂົາເບິ່ງ ໂຕມີລີ້ນ ໂຕ ອໍ ແຜ່ນສະຫຼາ ຄັນບໍ່ມີລີ້ນກໍຕີບາງໃບທຳມະດາ ຕີໃນເຮືອນບໍ່ມີລີ້ນ ຕີບາງໃບ ມີລີ້ນກໍມັນກັບເຂົ້າກັນ ບໍ່ມີລີ້ນຕີບາງໃບ ໃຫ້ເອົາໜ້າ 15 ເຮົາເຫຼື້ອມກັນຍັງບໍ່ຫຼາຍຄືກັນ ໜ້າ 15 ເຫຼື້ອມກັນຍັງເຫຼືອ 10 ເຊັນ ເຫຼືອ 12 13 ເຊັນ ເຫຼືອ 13 ເຊັນ ກໍພໍດີງາມຄືກັນ. ທາງພຸ້ນ ທາງພຸ້ນ ຜູ້ເບິ່ງແລເຕີບກໍຊິສູງ ຕັດເຕີບ ຕາມລາຍ. ໄປຫາເກັບຂອງກ່ອນພີ່ນ້ອງເອີຍ ອືດອາດອືດອາດນີ້ບໍ່ແລ້ວດອກ. ດັງໄຟຕົ້ມນ້ຳກ່ອນພີ່ນ້ອງເອີຍ ສັ່ງເປັດເຢລີສອງໂຕ. ຄູຂາວນ້ອຍໆບໍ່ນີ້? ເກັບຂອງມ້ຽນຂອງກ່ອນ. ໂອ້ຍ ອາຍະ ບາດພີ່ນ້ອງເອີຍ. ບລັອກເບິກເກັບໄປແລ້ວ ເຂົາເຈົ້າກໍເອົາມາຄູນ. ເຫຼືອແຕ່ຊ່າງຜູ້ດຽວ ຄືເມືອເບິດແລ້ວ ກິນພໍ່ໃຫຍ່ເລີດບາດນີ້. ເອົ້າ ຈົບງານ ຊ່າງເພິ່ນຢາກ ພີ່ນ້ອງເອີຍ. ມື້ວານກ່ອນນີ້ກໍລ້ຽງແກັດໜຶ່ງ. FC ເພິ່ນໃຈດີຫຼາຍ. ພໍ່ໃຫຍ່ເລີນ ພໍ່ໃຫຍ່ເລີນມີ FC ໃຈດີ ພຸ້ນຈຸ້ຍພຸ້ນ ກາງໂຕະຢູ່. ຂອບໃຈ ຂອບໃຈຫຼາຍໆເດີ ລ່ຳລວຍ ລ່ຳລວຍ. ຂອບໃຈພີ່ນົນຫຼາຍໆ ລ່ຳລວຍ ລ່ຳລວຍ ບໍ່ເຈັບບໍ່ຈົນ. ຢູ່ໄດ້ກິນນຳລາວແລ້ວແຕ່ລະປີ. ພໍ່ໃຫຍ່ເລີນວ່າໄດ້ຢູ່ໄດ້ກິນແຕ່ຍາມນຳ ກໍຫຼາຍຄົນຢູ່ ຫຼາຍຄົນຢູ່ ອ້າຍໆ ຫຼາຍຄົນຢູ່. ຫຼາຍຄົນຢູ່. ຂອບໃຈຫຼາຍ ແຂງແຮງ ແຂງແຮງ. ຊິເຮັດໃຫ້ ເຮັດແບບໃຫ້ຕິ. ສະພານ. ແມ່ນ ສະພານມີດ ກ່ອນ ໃຈເຢັນ. ຮ້ອນ. ໂອ້ຍ ຄືມາຍອດຢູ່ແທ້ວະ. ຮ້ອນ. ແນວກິນ ໜ້າກິນແກ້ມຢູ່ ແດງຈະບ່ອຍຢູ່. ສະບາຍດີທຸຈ້າ ທຸຈ້າ ສະບາຍດີ ຢູ່ລຸ່ມແທ່ງນ້ຳ ທຸຈ້າ. ປຸກຫໍຄອຍເດ້. ເຮົາຍັງຈະພາມ້ຽນໄມ້ເດ້ ເຮັດແນວມຸງ ຢູ່ນີ້ບໍ່? ມື້ອື່ນກໍຄັນບໍ່ໄດ້ລົງໄປເຮັດ ຢ້ານຢູ່ເອົາດິນເຂົ້າ ບັດໄດ້ຂ້າມຄົນອອກ ເຮັດຫວ່າງນັ້ນເນາະ ທັງທໍ່ ມັນມີສັງກະສີຢູ່ເຮືອນມີຢູ່ ແກ່ອອກມາເບິດ ສັງກະສີມາມຸງກໍໄດ້ແບບບໍ່ ມີສັງກະສີຕິດຢູ່ເຮືອນ ແລ້ວ ຈ່າຍໄມ້ເນາະ ເປັນປະປາແນວນັ້ນກໍ ຄົດເດ້ງເບິດເລີຍ ງໍແຕກເບິດ. ເອົາຕົ້ນໝາກຫຸ່ງອຳມາລາຄືມາງາມແທ້ ວ່າຊິໄດ້ກິນຕົ້ນດຽວແລ້ວ ໂອ້ ງາມ ກູໂດດເດ້ນີ້ບອນ ມັນກຳລັງງາມເວີຍ. ຂອງອີຫຼອຍລະມັນຊິຕາຍພຸ້ນແຫຼະ ໄດ້ຕົ້ນດຽວມັນກໍໄດ້ຜູ້ ໂອ້ຍ ໄປໄວ້ແກ່ຜູ້ໃດຈັ່ງວ່າໄດ້. ເອົາ ຂ້າງຄອງນະງາມເບິດນີ້ນະ ນັ້ນນະ. ມັນສູງບໍ່ເນາະ ນີ້ ອີຫຼອຍ ຂ້າງຄອງ ຈັກຄົດ ຈັກຊົດຢູ່ຄູ່ມື້ ຈັກໃສ່ຂີ້ມູກ ຈັກໃສ່ຂີ້ຝຸ່ນກໍຍັງ ນີ້ນະ ງາມເບິດ. ເດັດໃບ ງາມເບິດຊຸຕົ້ນເດີ. ຕົວນີ້ແຫຼະ ເຮົາເຂົ້າລາຍເນາະນາງເນາະ ກຸ້ງເດີ ກ່ຽວຄູ່ຕົ້ນຂອງມັນ. ຄົນຂະຫຍັນພີ່ນ້ອງ ປູກມັນກໍງາມ ຄົນຂີ້ຄ້ານ ຄົນງານກໍບໍ່ເປັນຕາເບິ່ງ. ເອົາເລີຍ ເດີ ຈະຂຸນຈະປູນນ້ຳ ເດີຈະລອດ ໄປລົງເບິ່ງ ບັດໜ້າເຫງົາບໍ່ມີ ມັນເປື່ອຍນ້ຳ. ນ້ຳມັນ ອັນນີ້ຄືນ້ຳມັນ ນ້ຳມັນອັນນັ້ນເນາະ ນ້ຳມັນຊຶມບໍ່ຈັກ ນະ ເຮົາຫົດດູນະ. ອັນນີ້ບໍ່ໄດ້ຫົດຈັກເທື່ອນີ້ ນານໆເທື່ອ. ນັ້ນນະ ມັນສູງແລ້ວມັນປູກ ມັນຕິດແລ້ວພໍ ບໍ່ຕ້ອງຫົດເນາະ. ອີນາງ ກາດມັນແຫ້ງໆ ເອີຍ ຫົດ ນາງງາມ. ຍັງພົບມຶງຮະ ຫຍັງ ໃສ່ເກີບມີແຕ່ລົ້ມ ໂອ້ຍ ຈະໄດ້ບໍ່ກະບາດເບິດ ບັກຫີນອັນນີ້ຊ້ຳ ເບິ່ງດູນີ້ ບັກຫີນກ້ອນໃຫຍ່ນີ້ ມັນໃສ່ເກີບມາແລ້ວ ຍ່າງຂອງຂາຂອງແຂ້ງ ຕອກແຕກ ຕອກແຕກ. ຢ່າໄປນະ ເວົ້າແຮງໄປພຸ້ນ. ໂອ້ຍ ພໍ່ເຖົ້າຈະເປັນໄຂ້ທັງກົວ ຈັກຢາກເຮັດອີ່ຫຍັງເນາະ ອີນາງ ຂ້າຈະ ຈະຕາມແມ່ໃຫຍ່ມາ ມັນຫົກໃດ ຈະຕາມແມ່ໃຫຍ່ມາ. ທາງ ຕົ້ນອ້ອຍຈະມາປູກຢູ່ຫົນທາງ ທາງທ່ຽວເນາະ ອີນາງ ຕັດຖິ້ມເດີລູກ ຕັດຖິ້ມເດີລູກເນາະ ເຂົາລາຕັດຖິ້ມໂລດ. ໜໍ່ໄມ້ເກີດອີກແລ້ວ ເຂົາແກງກິນມື້ເວັນນີ້ໜໍ່ໜຶ່ງນີ້ ໜໍ່ກໍເກີດ ເອົາອັນນີ້ມືໜ້າ. ໂອ້ ມະເຂືອຂອງໃຜຄືກັນ ຈະເປັນຮາໂລກຫຍັງ ຈະລະມັນພຸດຕົກນ້ຳໆ ມັນຄືນບໍ່ຈັກບ່ອນ ຈັກໃຫ້ມັນຕາຍໂລດ ປູກໃໝ່. ບໍ່ ແຕ່ຕົ້ນອັນນີ້ຍັງເປັນນຳກັນ ສົມພໍດີຍັງເປັນນຳກັນ ມັນເປັນຄົນບໍ່ຕົກຈັກເທື່ອນີ້ນະ ຫ່ຽວເບິ່ງຕົ້ນບັກຜິກ ຫ່ຽວດຸໆ ຊະ ເບິ່ງໂພດແດ່ ບໍ່ ຜິກນີ້ ຫ່ຽວເບິດເລີຍ. ບໍ່ໄດ້ຫົດຕັ້ງແຕ່ມື້ ບໍ່ໄດ້ຫົດຫຼາຍມື້ແລ້ວ ຫ່ຽວຈຸຊຸຈຸຊິໄປລະ ມີແຕ່ຊິປູກໃໝ່ແຫຼະພີ່ນ້ອງເອີຍ ມັນເຖົ້າມັນແກ່ໄປລະ. ໃສ່ພູຍບໍ່ ມັນຄືຂຽວ ຂຽວໃນໃສ່ ໃສ່ຂີ້ໝູມັນຕິ. ໂອ້ຍ ໃສ່ອີ່ຫຍັງ ກຳລັງຕຽມໄກ່ ກຳລັງຕຽມເປັດ. ບໍ່ຍາກດອກ ໃນຄໍລາວຍັງເຫຼືອມຢູ່ ເຈົ້າ ໃນບັນຊີບໍ່ມີ ແຕ່ໃນຄໍຍັງພໍເຫັນຢູ່ຈັກເສັ້ນດຽວ. ໂອ້ຍ ຈັບເບິ່ງກ່ອນ ຈັບເບິ່ງກ່ອນ. ພີ່ນ້ອງຈ໋າ ຊັ້ນສ່ຳນີ້ຈ້າ ຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈ ຂອບຄຸນອ້າຍເອື້ອຍເບິດສູ່ຜູ້ສູ່ຄົນເດີຈ້າ ໂດຍ ສະບາຍດີເຈົ້າ. ໂທຫາບັກແປັບ ບັກແປັບເພິ່ນຫາກໍມາແຕ່ເພິ່ນວ່າ.